ሰላመትና ትብጽሐኩም ምትረይ መቅርብ እንደ ገአኩም በርናምጅና ትታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አኽባር እቀድም እግልኩም ወሰልፍ ህዬ ለዐባይ ርእሱም። እት አቅሊም ጋሽ ባርካ ዐማር ትሰርገለ። ውዛረት ዐድል ሰሚናር ወዴት። እት ባጽዕ ጌማም ተዕሊም ገብአ። እት ኮንጎ ሕርያን ነዓር ሰበበ። አሜሪካ አስለሐታ ክምሰል ጠውር ትበይእ። እት ቡርኪና ፋሶ ስሉሓም ህጁም ወደው። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። እትለ ሰነት እለ፣ እት 16 ሙዴርያት አቅሊም ጋሽ ባርካ፣ እብ መሰዳዳይ ምስል በርናምጅ መዳፈዓት ዐማር፣ እት መንበረት እጅትማዕየት ወእቅትሳድ ሸዐብ ተእሲር ሰኒ ለቡ ለለአደምዕ ወራታት ክምሰል ሰርገላ፣ መመቅረሓይ መዳፈዓት ዐማር ጀብሀት ምውዳቅ ጸሓይ ብሪጋዴር ጀነራል ተኽለ ክፍላይ ሸርሐ። ውቅልት ልጅነት መዳፈዓት ዐማር ጀብሀት ምውዳቅ ጸሓይ ወውቁላም መስኡሊን ለአቅሊም እተ ለትረከበው እተ፣ እት ዮም 27 ዲሴምበር እት ባረንቱ ለገብአ ጌማም፣ አግዳት ብንየት ወአስነዮት ብንየት ተሕትየት ለአተርገዘ፣ እብ ጀምዕ 282 አልፍ ነሐር አዳም ለሻረከው እት ካድም፣ ዝያድ 24 ሚልዮን ለከለፈ አሽቃል ክምሰል ተማመ ወደሐ። ወዚረት ዐድል ፈውዝያ ሃሽም፣ መዓያ ለአሳሱ ሰዋልፍ እት ዕቅበት ለአተንከበ ሰሚናር እት ዮም 27 ዲሴምበር እት መዲነት ዐሰብ ሰርገለት። ወዚረት ፈውዝያ እት ሰሚናራ፣ ሸዐብ እት ናይ ዓዳት ወማሕበራይ ሰዋልፍ እንደ ተንከበ፣ ጋራቱ ለለአመቅርሕ እቡ መዓያ ለትከለበ መአሰሳት ፍርድ ክም ቡ እብ እስባታት እንደ አትሌት ክምሰል ሸርሐት፣ እት ሰነት 2003 እብ አዋጅ 132 አብያት ፍርድ መዓያ ክም ተአሰሳ እንደ ወደሐት፣ እት ሰነት 2012 ህዬ እብ አዋጅ 167 አርሐቦት ሕዱድ ሰልጠት አብያት ፍርድ መዓያ ክምሰል ዳላ፣ ክም ፍገሪቱ ህዬ ሸዐብ ምን ቅሩቡ ረትዕ ከደማት ፍርድ እግል ልርከብ ክምሰል ቀድረ ወደሐት። ፍትሕ እት ወራት ለልትአከድ ክምሰልቱ፣ አርበዕ አግደ አህዳፍ ወመቀየሲ ክምሰል ቡ እንደ ሸርሐት ህዬ፣ ጥላቄ፣ ረታዐት፣ ሕርየት፣ መስኡልየት፣ ሸፋገት ወጽፋፈት ክም ለሐዜ፣ ወእብሊ ሜዛናት እሊ እንደ ወደ፣ መትአማማን መአሰሳት ፍርድ ወገናዓት እግሉ ለከድም መጅተማዕ ክምሰል ልትአከድመ አፍሀመት። ወዚረት ፈውዝያ ደንጎባ፣ ቀዋኒን እግል ውፋቅ ወዐቦት ለሀደፉ እት ገብእ፣ ሰዋልፍ መጅተማዕ ዝያድ ክም ለዐበ ወሰብቅ እብ ውዴት ጀራይም እግል አንቀሶት ወህለዮቶም እግል አብደዮት ሰበት ከድም፣ ኩሎም ጀሀት ሕኩመት፣ ጀብሀት ወመጅተማዕ እንትባህ እንደ ሀበው እግል ልክደሞ እቱ ክምሰል ወጅብ ሄነ አፍሀመት። በቃዐት ተዕሊም እብ ኩሉ መቃይስ ወእብ ዓመት ናይ ምግባይት ደረጀት ሄነ እብ ፍንቱይ እግል አተረዶት መቅሩሕ ጅህድ እግል ልግባእ ምህም ክምሰልቱ፣ እት ዮም 26 ወ27 ዲሴምበር እት መዲነት ባጽዕ እተ ለገብአ ጌማም ወጠንያይ እምትሓን ሳምናይ ፈስል እቱ ትሸርሐ። እተ መስኡሊን ተዕሊም፣ ሙሽርፊን፣ መስኡሊን ተዕሊም ሙዴርያት ሽዕብ፣ ገልዓሎ፣ ግንዳዕ፣ ፈሮ ወባጽዕ ክምሰልሁመ ናይ ሸቅል ሸርከቶም ለሻረከው እቱ እጅትማዕ፣ እት ፈርዕ ውዛረት ተዕሊም አቅሊም ቅብለት በሐር ቀያሕ፣ መመቅርሓይ ወጠንያይ እምትሓን ሙደርስ አሕመድ ዑመር፣ እብ መሻረከት ደረሳ ለረክበዋ ፍገሪት ለከስስ እብ ሸርሕ ለተለ ተውድሕ ቀደመ። እብ አሳስ ለተቅሪር፣ ዕልብ ለሰነት 2017 2018 እት እምትሓን ሳምናይ ፈስል ለሻረከው ደረሳ እብ 18.5 ምን ምእት እብ ዐቦት ምንመ አርአ፣ ምነ ሻረከው 4373 ደረሳ ለሐልፈው 44 ምን ምእት ክምቶም፣ ወእብ ሰበት ለዐለው 5 ምን ምእት ሄኒ ክምሰል ሸልሐታ ትወደሐ። 16 መዳርስ ደረሳህን እብ ተማም ለሓለፈያ ክምሰልተን ለሐበራ ሙደርስ አሕመድ፣ መቅደረት ወፍገሪት ደረሳ እብ ብዙሕ አስባብ ተእሲር ክምሰል ገብእ እቱ እንደ ወደሐ፣ እግል አትሓያሱ ካድም ወመቅርሖት ለሽቅል ምስል ለከስሶም ጀሀት ምህም ወወክድ ለለሐዝዩ ዳይ ክምሰልቱመ አፍሀመ። ብዝሐ ቅያብ እት ደረሳ ወሙደርሲን ሄኒ ዝያድ እህትማም እግል ልትሀየቡ ትወሰ። ውዛረት ዐመል ወደሓን እጅትማዕየት እት መርከዝ ተእሂል ደብዓት እብ ክያጠት ሲንጀር መትከባት ጋሻ ወአዳለዮት ነብራ እግል ስስ ወሬሕ እብ ፍዕል ወነዘር ተእሂል ለነስአ 195 ሬፍዐት ዓኢላት እት ዮም 27 ዲሴምበር ደሐረያ። እት ዐደት ለመድሐራት እት ውዛረት ዐመል ወደሓን እጅትማዕየት መመቅርሓይ መራክዝ ምህነት ወተእሂል አሰይድ ገብረአብ ፍሰሀ እተ አስመዐ ከሊመት፣ መሽተርከት ምን 16 ሙዴርያት ለትፋገረ እት ገብአ፣ መሻክል እጅትማዕየት ወእቅትሳድ ለበን ክምተን እንደ ሐበረ፣ ሀደፍ ለተእሂል ረሐን እግል ልቅደራ ለትሰዴን አርድየት እግል አጥፍሖት ክምሰልቱመ አፍሀመ። መስኡለት መርከዝ ምህነት ደብዓት አሰይዳ ጀምዓ መሐመድ ኑር እብ እንክራ፣ መሽተርከት ተእሂል እት ረአስ ለተሄበተን ምህነት እብ መርከዝ ምህነት ምግብ ሆቴላት ወስያሐት እት መትከባት ጋሻ፣ ጸቢጥ መክዘን ወከሺነት፣ መራቀበት ብላዕ ወስታይ፣ ሜርሒት ተጃረት ወተጠውራቱ ክምሰልሁመ ስታት ወብዕድ ምስሉ ለገይስ ጽበጥ ለከምከመ ዝያደት ደርስ ክምሰል ተሄበየን ሸርሐት። ወኪለት ለደሐረያ እብ እንክረ ለተእሂል እተ ምህነት ለዐለት እግለን መቅደረት ሕድድት እግል ልወቅላ ክም ሰድየን እንደ ወደሐት፣ እብ ሸቅል እግል ልጠውራሁ ወመንበረተን እግል ለአትሓይሳ ክምሰል ከድመ አከደት። ወዚረት ውዛረት ዐመል ወደሐን እጅትማዕየት አሰይዳ ልኡል ገብረአብ እተ አስመዐተ ከሊመት ካቲመ፣ መሽተርከት ለተሄበተን ተእሂል ክም አሳስ እንደ ትነፈዐ እቡ፣ መንበረተን እግል ለአስንያ ጅህድ ትሩድ እግል ሊደያ አፍሀመት። እት ሳቡናይት ሙዴርየት ገሉጅ ለዳላ ክዳማት እጅትማዕየት እት መትከምካም ዐዶታት ወሰካበት መንበሮ ዶር ምህም ቀድም ክምሰል ሀላ ስካን ሸርሐው። ህቶም እግል ኤሪና እተ ሀበዋ ሐብሬ፣ እት ምግብ ዐዶም ለዳላ እግሎም አሳስያይ መአሰሳት ክዳማት እጅትማዕየት ማይ ነዲፍ እግል ልስተው ወውላዶም ናይ ዓፍየት ወተዕሊም ክዳማት እግል ልርከብ ክም ቀድረው እት ወድሖ፣ እብ ዋጅብ ልትነፈዕ እቡ ክምሰል ሀለውመ ሸርሐው። ሀለዮት ለአሳስ ላተን መአሰሳት ሰካበት እባ እንደ ሸዐርነ መንበረትነ እግል ንሳይር ሰዴና ለቤለው ሃይበት ለረአይ፣ አተላለዮት ለመአሰሳት እግል ልትአከድ ዶሮም ክምሰል ቀድሞ አከደው። እት እዳረት ደዋይሕ ሳቡናይት መርከዝ ዓፍየት ወመአንብታይት ወምግባይት መዳርስ ሀላ። ሓይሳም መተቅብለትነ ሐቆ እላ መትዓደይት ህዬ አክባር ካርጅ። እት ዮም 27 ዲሴምበር፣ ስካን ምፍጋር ጸሓይ ዲሞቅራጥየት ጅምሁርየት ኮንጎ፣ እት ዮም 30 ዲሴምበር እግል ልግበእ ስቱት ለሀለ ሕርያን ረአሰት እግል ኢልሻርኮ ለተሄበዮም ፍርድ ምፈወድየት ሕርያን እንደ ዓረደው፣ አሴራር ሰላም ክምሰል መደው ወምስል አንፋር አምን ክምሰል ዳገሸው ትነሸረ። ለምሴረት ምፈወድየት ሕርያን እብ ሰበብ ዐደዮ ሕማም ኢቦላ ወሐረከት ሱለሐም ጅሀት፣ እት አድዋር ሕርያን እግል ልግበእ ክም ኢኮን፣ እት ዮም 26 ዲሴምበር ለሐልፈ ቅራር እታ ልትሸረሐቱ ለዐለ ወክድ፣ እግል ፈንጠሮቶም ለትፈረረው አንፋር አምን ምስሎም ክምሰል ዳገሸውቱ ለነዓር ለቀንጸ። ለበዝሐው ስካን መርከዝ ለመትቃውመት ላቶም ሲያሲይን ሐዛብ ለገብአ ምፍጋር ጸሓይ ክፋል ለዐድ፣ ለቀራር ምን ሕርያን እግል ገነዮቶም ወእት ሕክም ለሀለ ሕዝብ ለትወቀለ በክት እግል ልርከብ ለአመመ ክምሰልቱመ ልትሸረሕ። ሕርያን ረአሰት ዲሞቅራጥየት ጅምሁርየት ኮንጎ ሰነት 2016 እግል ልግበእ ሕሱብ ምንመ ዐለ፣ እብ ለትፈናተ አስባብ እግል ክልኤ ሰነት ክምሰል ተአከረ ልትሀደግ። አሜሪካ እት ሕፍዝ ወጠወሮት እስትራተጅያይ ስላሕ ትወዲ ለዐለት ጅህድ እግል ተዓብዩ ክምሰል ትወደሐት። ለዐድ እሊ ለሐበረት ሩስያ እት ጠወሮት ቴክኖሎጂ ስላሕ ሰኒ ተሄርር ክም ህሌት እታ ልትሸረሕ ለሀለ እቱ ወክድ ቱ። ርኢስ ሩስያ ቭላዲሚር ፑቲን ዐዱ ለአዳሌቱ ለትጠወረት ወመዐደይ ሕዱድ እግል ለአድምዕ ለቀድር ሰዋሪክ ባሊስቲክ እት መንፈዐት ዴሹ ክምሰል ልትዐደ እትለ አያም ቅሩብ ሻርሕ ዐለ። እብሊ አሜሪካ እግል ትንሰአ ክምሰል ትሸርሕ ለህሌት ምስዳር ምን ፈርሀት ሩስያ ለትበገሰት እግል ትግባእ ክምሰል ቀድር፣ ምስል ለዐድ ዕላቀት ለቦም ጀሀት ለሐብሮ። ሩስያ እት መአንበት ናይ እለ ሰነት እለ ምን ሸፋገት በርሀት ወለዐል እግል ልትፌተት ለቀድር ዱድ ሳሩክ ምን ሀደፉ ለኢልሸንከ ስላሕ ቴክኖሎጂ ክምሰል ጠወረት ሻርሐት ተ። ከሓይሳም መተቅብለትነ አክባር ዲብላ ታምም ሀላ፣ ምስላ ታርፍ ለሀለ በራምጃትነ ነሐድገኩም።